ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་བ་ཀུན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལེ་ཁྲོམ་སེ་གནས་ས་སོ་སོའི་གཟིགས་སྐོར་མཛད་དེ་གསར་བཞེངས་ཡར་རྒྱས་སི་དགོས་འདོམས་ཀུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ནོག། ནིའུ་ལྡི་ལི་ནང་ལ་དྭགས་རྟེན་གཞི་ཅན་ནི་ཆོས་འཇུག་གི་སྒོ་རྒྱན་ནི་ཀ་བགྲོ་གླེང་ཞིག་ལེབ་ཊེ་ནེནྜ་ག་ཝར་ནར་ཨར་ཀེ་མ་ཐུར་རིས་འགོ་འཛུགས་མཛད་དེ་ནོག། དྲཱས་དང་ཀར་གིལ་ལི་བར་རི་རྒྱ་ལམ་ད་རུང་ངང་མོ་ཊོར་འཁོར་ལོ་ཆ་ཡོང་ཕི་ཡ་འགགས་ཏེ་ཡོད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་སོ་ནམ་སྐོར་རི་འཛིན་སྐྱོང་ཕུན་ཚོགས་བསྟན་འཛིན་གཉིས་ཀོས་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་ནི་སྡེ་ཞིག་དང་མཉམ་པོ་ལེ་གྲོང་ཁྱེར་རི་གནས་ས་སྣ་ཚོགས་ཤིག་ཀ་ཀུན་ནི་ཁྲོ་བ་བས་སྟེན་སོ་མ་མ་ནེ་རིང་མོའི་གནས་ས་ལྕོག་ལམ་ས་རེ་རྒྱ་ལམ་བོམ་གྷ་ཌེ་ཀ་བས་སྟེན་མ་ཛ་སྟེན་མི་ནི་ཊྲག་སྟེན་དོ་སོ་ས་སྟེན་ཊེག་སི་དང་ཊེག་སི་སྟེན་ཀུན་ནི་ཕི་ཡ་ས་ཀྱད་བཏང་སྟེ་ཡོད་ཁན་ཀུན་སྐལ་བཟང་གླིང་དང་ཨག་ལིང་རྒྱ་ལམ་འདམ་བུ་ཅན་ནི་ཀ་ཁ་ཟས་དང་ཚོད་མའི་མན་ཌི་ཀུན་ནི་གཟིགས་སྐོར་མཛད་དེ་ནོག། གཟིགས་སྐོར་རི་རིང་ལ་སྡེ་དཔོན་ནིས་ཨར་ཨེན་བི་ཨེག་ཟེན་ལ་མ་ནེ་རིང་མོའི་ཀོ་ལོ་ནི་བརྒྱུད་དེ་ལྕོག་ལམ་སར་བརྒྱུད་དེ་བས་སྟེན་དང་མེན་ལེ་རོཌ་དང་མཉམ་པོ་མཐུད་ཅེས་ལ་ཇང་ཤན་ཞིག་གསར་བཞེངས་ཅོ་ཅེས་ལ་བཀའ་སྤེལ་ལ་མཛད་དེ་ནོག། ཨིན་ན་དུས་ལ་ཁོང་ངིས་ཀོན་སྟྲག་ཤན་ཌི་བི་ཇན་ནི་ཨེག་ཟེ་ཀིའུ་ཊིབ་ཨིན་ཇི་ནི་ཡར་ལ་བའི་པཱས་རྒྱ་ལམ་ཅོ་ཅེས་སི་ཕི་ཡ་ཌི་པི་ཨར་ཞིག་ཅོ་དགོས་ཤེས་ལ་བཀའ་སལ་ལ་མཛད་དེ་ནོག། སྡེ་དཔོན་ནིས་ཏེ་སིལ་དར་ལེ་དང་མུ་ནི་སི་པལ་ཀོ་མི་ཊི་ཨེཌ་མི་ནི་སི་ཊྲེ་ཊར་ལ་འི་གནས་ས་ཀུན་ནི་ཀ་མི་འོས་པའི་ཚུལ་ལ་བདག་བཟུང་བཏང་སྟེ་ཡོད་ཁན་ཀུན་ངོ་རྟགས་ཅོ་ཅེས་དང་མི་འོས་པའི་ཚུལ་ལ་གསར་བཞེངས་ཅོས་ཏེ་ཡོད་ཁན་ནི་ཀུན་འཐེན་ཅེས་སི་ཕི་ཡ་བཀའ་སལ་ལ་མཛད་དེ་ནོག། བོམ་གྷ་ཌེ་ཀ་གཟིགས་སྐོར་མཛད་དུས་སྡེ་དཔོན་ནིས་ཀོན་སྟྲག་ཤན་ཌི་བི་ཇན་ནི་ཨེག་ཟེ་ཀིའུ་ཊིབ་ཨིན་ཇི་ནི་ཡར་དང་མུ་ནི་སི་པལ་ཀོ་མི་ཊི་ཨེཌ་མི་ནི་སི་ཊྲེ་ཊར་ལ་བོམ་གྷ་ཌེ་མ་སྟར་པླན་ལ་ཡང་བསྐྱར་བསྐྱར་ཞིབ་ཅོ་ཅེས་ལ་བཀའ་སྤེལ་ལ་མཛད་དེ་ནོག། ནིའུ་ལྡི་ལི་ནང་ Indian National Association for the Club of Rome མི་ལོ་འཁོར་རི་ཚོགས་སྟེང་ནང་ཇམ་མུ་ཁ་ཇུལ་དང་ལ་དྭགས་གཉིས་ཀོའི་ནང་རྟེན་གཞི་ཅན་ནི་ཆོས་འཇུག་ཅོ་ཅེས་དང་སྐབས་སོ་མ་སྒོ་རྒྱན་ནི་ཀ་བགྲོ་གླེང་ཞིག་གྲ་སྒྲིག་མཛད་དེ་ནོག། འི་བགྲོ་གླེང་གི་འགོ་འཛུགས་རྟེན་འབྲེལ་ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེནྜ་ག་ཝར་ནར་ཨར་ཀེ་མ་ཐུར་དང་གཙོ་གཞུང་གི་སྐྱེལ་འདྲེན་སྐོར་རི་བློན་པོ་ནི་ཏིན་གཌ་ཀ་རིས་འགོ་འཛུགས་མཛད་དེ་ནོག། ག་ཝར་ནར་རིས་བགྲོ་གླེང་གི་སྐབས་གསུང་བཤད་སལ་ལ་མཛད་དེ་ཅིག། ལ་དྭགས་མིང་ཅན་སིལ་རུ་ཌི་ཀ་ཆགས་ཏེ་ཡོད་ཁན་དང་རང་བོས་ཅན་ནི་ཡུལ་ཞིག་ཨིན་ཁན་ནི་སྐོར་ལ་བཤད་ད་མཛད་ཏོག། ཡང་ཁོང་ངིས་ལ་དྭགས་སི་ནང་རྟེན་གཞི་ཡར་རྒྱས་ཁྱོང་ཅེས་སི་ཕི་ཡ་སྐོར་ཡང་ཤིང་ཏོག་པཤ་མི་ན་པྲོ་སེ་སིང་རིའི་སེམས་ཅན་དྲི་ཞིམ་ཅན་ནི་རྩྭ་ཤིང་མར་ས་དང་ཡང་ཡང་བཀོལ་ཉན་ཅེས་ཅན་ནི་ཤུགས་དང་བར་སྣང་ངི་སློབ་སྦྱོང་ངི་སྐབས་ཡོད་ཁན་ནི་སྐོར་ལ་བཤད་ད་མཛད་དེ་ནོག། ཨིན་ན་དུས་ལ་ལེབ་ཊེ་ནེནྜ་ག་ཝར་ནར་རིས་འི་སྐབས་ཀུན་ཡར་རྒྱས་བཏང་ཅེས་སི་ནང་རྒྱ་ལམ་ཊེ་ལི་འཕྲིན་སྐྱེལ་ལི་ཀ་ནེག་ཊི་བི་ཊི་མེད་ཅེས་ཐད་དེ་ཚོད་ལྟ་སྣ་ཚོགས་ཤིག་གདོང་ལེན་ཅོ་དགོས་སེན་ཅིག་ཡོད་ཁན་ནི་སྐོར་ལའང་བཤད་ད་མཛད་དེ་ནོག། ཨིན་ན་དུས་ལ་གཙོ་གཞུང་ངི་སྐྱེལ་འདྲེན་ནི་བློན་པོ་ནི་ཏིན་གཌ་ཀ་རིས་ལ་དྭགས་སི་སྐྱེལ་འདྲེན་ནི་སྐལ་ལས་ཀུན་ནའི་ནང་བོར་ཏེ་ཟུ་ཇི་ལེ་ཀ་རྒྱང་ཁུངས་བུད་ཅེས་སི་ལས་ཚིར་ཀུན་མགྱོགས་པ་འགོ་འཛུགས་ཅོ་ཅེས་ལ་སྐྱེལ་འདྲེན་ནི་ལས་ཁུངས་སི་ཕྱག་ལས་མཛད་དེན་ཅིག་ཡོད་མོལ་ཏེ་བཤད་ད་མཛད་དེ་ནོག། There are over 1200 passes in Ladakh. Sometimes people call it Moonland because this area was created by the Indian plate advancing and colliding with the Eurasian plate. And therefore, you see some areas which are called Moonland. First, I must say that no better time than this. ཀར་གིལ་རང་སྐྱོང་ཚོགས་པའི་སྡེ་དཔོན་ཕེ་རོዝ་ཨཧ་མད་ཁཱན་ནིས་ཆུ་དུག་གི་ཆུའི་གློག་གི་འཆར་གཞིའི་གནས་སྟངས་གནས་ལུགས་ཀུན་ནི་སྐོར་ལ་ལྟ་རྟོག་ལེན་ན་མཛད་དེ་ནོག། འི་དུས་སྡེ་དཔོན་ལ་དཔོན་པོ་ཀུན་ནི་བཤད་ད་མཛད་ཁན་ནང་བཞིན་ཆུ་དུག་འཆར་གཞི་གི་གློག་འོད་མེ་ག་ཝཊ་5་ནེ་8་ཚུགས་པ་ཉི་མའི་རིང་ལ་ཐོན་སྐྱེད་ཆ་ཁན་དང་མཚན་ནི་དུས་ལ་གློག་འོད་མེ་ག་ཝཊ་8་ནེ་10འི་བར་ལ་ཐོན་སྐྱེད་ཆེན་ཡོད་ཁན་ནི་སྐོར་ལ་བཤད་ད་མཛད་དེ་ནོག། ཨིན་ན་དུས་ལ་ཁོང་ངིས་ཨིན་ཇི་ནི་ཡར་ཀུན་ལ་མཚན་དང་མཚན་ན་ནམས་ཏེ་ཕྱག་ལས་མཛད་དེ་མི་མང་ཀུན་ལ་གློག་འོད་དི་ཞབས་ཏོག་རྒྱལ་ལ་ཐོབ་བཅུག་ཅེས་ལ་ཞུ་བ་ཕུལ་ཏོག། और मशीन का लेकिन फ्लो ही कम है। अभी दिन में 1.25-2-3 मेगावाट चलता है, शाम को। हाँ, थोड़ा क्राइसिस होना, क्योंकि 10-11 वहाँ से लेते हैं ना, पीछे वाला। लेकिन ग्रिड आने से सब बहुत सुविधा तो हो। ཁ་རུད་ཡོང་འདུག་ཅེས་པའི་བཞག་སྟེ་དྲཱས་དང་ཀར་གིལ་ལི་བར་རི་རྒྱ་ལམ་ཀུན་ནི་ཀ་ནེ་ཁ་འཐེན་ཅེས་ལ་དགག་སྐྱེལ་ཡོང་ཅིག་ན་ཡིན་ནོག། འི་དུས་པྲོ་ཇེཀ་བི་ཇེ་གི་འི་རྒྱ་ལམ་བོ་མོ་ཊོར་འཁོར་ལོ་ཆ་ཡོང་བའི་ཕི་ཡ་ཕེ་ཅེས་ལ་འཕྲུལ་འཁོར་དང་ལས་བྱེད་པ་སྐོས་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་བཙུགས་ཀ་མཛད་མཁན་ནི་གླེ་རྫོང་ངི་ཁོར་ཡུག་བསླབ་སྟོན་ཀ་མི་ཊིའི་ཚོགས་པ་ཞིག་སོ་ནམ་མི་སྐོར་རི་འཛིན་སྐྱོང་ཕུན་ཚོགས་བསྟན་འཛིན་ནི་དབུ་སྐྱོང་ངི་ནང་ཚོགས་པ་ཞིག་ཚོགས་ཏོག། འི་ཏུས་འཛིན་སྐྱོང་ངིས་གླེ་གྲོང་ཁྱེར་རི་ནང་རྒྱ་ལམ་ཀུན་ལྗོགས་བདེ་ཡ་ཅོ་ཅེས་སི་སྤ་སྤེ་ཀུན་ལ་བསྐྱར་ཞིབ་མཛད་དེ་ཨིན་ནོག། ཚོགས་པའི་ནང་འཛིན་སྐྱོང་ངི་རྒྱ་ལམ་ཀུན་ནི་ཀ་ནེ་BSNL་དང་གློག་ཤུགས་ལས་ཁུངས་སི་དར་དུང་ཀུན་གཞན་ཡང་ན་ས་ཀུན་ནི་ཀ་ནེ་འཐེན་ཏེ་རྒྱ་ལམ་ལྗོགས་བདེ་ཡ་ཅོ་ཅེས་ལ་བཀའ་སྤེལ་ལ་མཛད་དེ་ནོག། ཨིན་ན་ཏུས་ལ་སྐུ་ཞབས་ཕུན་ཚོགས་སི་སྨན་ཁང་ངི་ཁྱིམ་ས་ཀུན་མུ་ནི་སི་པལ་ཀ་མི་ཊི་ཡ་སོ་སོ་ནན་ཏེ་ཚིར་ཀ་ནང་བཞིན་ཁྱིམ་ས་ཀུན་མེད་མཁན་ཅོ་ཅེས་ལ་བཀའ་སྤེལ་ཏེ་ནོག། ཨིན་ན་ཏུས་ལ་སོ་ནམ་མི་སྐོར་རི་འཛིན་སྐྱོང་ངི་གཙང་རེ་འཆར་གཞི་ལྗོགས་བདེ་ཡ་ཅོ་ཅེས་དང་གཞན་ཡང་ན་ས་ཀུན་ནི་ཀ་ནེ་ན་འགོ་འཛུགས་ཅོ་ཅེས་ལ་སྤ་སྤེ་ལྡིང་ཅེས་ལ་སྒམ་ཡུལ་ཡར་རྒྱས་ལས་ཁུངས་ལ་བཀའ་སྤེལ་ཏོག། སྟིང་ནེ་ཁོང་ངི་སྐྱེལ་འདྲེན་ལས་ཁུངས་སི་ནང་ཕྱག་ལས་མཛད་མཁན་ནི་ཡུ་ནི་ཡན་སོ་སོ་དང་མཉམ་པོ་ཚོགས་པ་འབོད་ད་མཛད་དེ་ནོག། ཀ་ས་ཏེ་འི་བར་ལ་མཚམས་ཆུང་ཅིག། The Ladakh University གླེ་ནང་ང་ཏ་རུ་ཐང་ཀེམ་པས་དང་ཀར་གིལ་ལི་ནང་ང་ཀུམ་བ་ཐང་ཀེམ་པས་སི་ནང་ང་PG་པྲོ་གྲམ་10་དང་ཨིན་ཊི་གྲེ་ཊེཌ་པྲོ་གྲམ་གཉིས་སི་ཕིའ་ཀོ་མན་ཨེན་ཊྲེནས་ཊེསྚ་ཕེབ་རུ་རི་ཚེས་16་གི་ཞག་ག་ཆ་ཅེས་ཨིན་ནོག། འི་ཕིའ་ཞིབ་གསལ་གླེ་དང་ཀར་གིལ་ལི་ཌིག་རི་ཀོ་ལེཇ་ཀུན་ནི་ཀ་ནེ་ཐུགས་རྒྱུས་སལ། གླེ་ཤེས་རིག་ལས་སྡེ་ཕྱོགས་ནེ་ལ་དྭགས་སི་ཡུལ་ལྗོངས་སོ་སོ་ནེ་སྐྱོད་མཁན་ནི་སློབ་ཕྲུག་ཀུན་ལ་བདུན་ཕྲག་གཅིག་གི་ཤེས་རིག་ལས་གྲྭ་བཏང་ཡོད་མཁན་བོ་དེ་རིང་དང་ཐོན་ཏེ་ནོག། འི་ལས་གྲྭའི་ནང་ཕྲུ་གུ་ཀུན་ལ་ལ་དྭགས་སི་ལམ་ལུགས་སྲོལ་ལ་དྭགས་སི་རྩལ་དབྱངས་དང་སློབ་ངན་པ་ཀུན་འགོག་ཐབས་ཅོ་ཅེས་སི་སྐོར་ལ་སློབ་ཕྲུག་ཀུན་ལ་ཧ་གོ་སལ་ཏེ་ནོག། ད་ཅི་ཅི་གང་ཚུགས་ཟེར་ན་ཤིང་པི་པི་ལིང་རྒྱུས་པའི་ཀ་ཏ་ལིང་བྱ་གཤོག་ནམ་མཁའ་ལྡིང་བ་སོ་ཟེར་མཁན་ནོག་ལེ། ད་འདི་ལམ་མོ་ཨིན་ནོག་ལེ། བལ་ཁལ་ཅ། བལ་ཁལ་ཟ་ན་ད་ཁལ་ཟ་ན་དེ་ཟེར་ནམ་མཁའ་ལྡིང་ན་ཟེར་ལེ་ཨོ་དེ་ཟེར་ཨོ་དེ་ཟེར། གླིང་གི་བྱ་མོ་ལྕེ་རིང་མོ་བྲག་དཀར་བྲག་ནག་ཅིག་ག་ངང་གིས་འཚོ་བྲག་དཀར་ཞིག་ག་རྗེས་ཤིག་ཐིམ། ད་དེ་ནི་ཕྲུ་གུ་བོ་མི་ཚེ་ནང་ག་ཟུག་ཞིག་འགྱུར་བཅུག་ཅེས་ཨིན། རང་ཕྲུ་གུ་ཀུན་མི་ཚེ་ནང་ག་ཟུག་ཞིག་ཡོང་དགོས་བསམ་མཁན་བོ་དང་པོ་ཕ་མའི་ཀ་རག་ལས་ཏེ་ནོག། ཡང་གཉིས་པ་དགེ་རྒན་ནི་ཀ་རག་ལས་ཏེ་ནོག། དེ་ནི་སུ་ཕ་མ་ཞིག་གིས་རང་གི་ཕྲུ་གུ་ཀུན་མིག་རྩ་ཅན་ཅིག་རང་གི་རྐང་པའི་ཀ་ལངས་ཉན་མཁན་ཅིག་ཡང་སྤྱི་ཚོགས་སི་ནང་འདྲེས་ཏེ་སྤྱི་ཚོགས་ལ་ཞབས་ཕྱི་ཞུ་མཁན་ཅིག་གལ་ཏེ་འགྱུར་བཅུག་ཨིན་བསམ་ན་མཛད་དད་ན། དེ་ནི་ཕྲུ་གུའི་ནང་ཚང་མ་སང་སྔན་ལ་མིག་རྩ་ཡོང་དགོས་ཤེས་པོ་མ་ཁག་ཅན་འདུག་ཧ་ལེ་མ། དང་ཨི་ཀ་ང་ཞ་10་ཇན་ཝ་རི་ནེ་ཡོངས་པིན་ཏེ་ཞག་མ་བདུན། དེ་ནེ་ཨི་ཀ་ང་ཞ་མི་འདྲ་མི་འདྲ་སློབ་ཟེར་ལེ། གོ་མ་ང་ཞ་ཨི་ཀ་ཇབ་ཡོངས་ཏེ་ནང་ཝོམ་ཨབ་ཨེག་སར་སའིཛ་ཞིག་ཅོ་པིན་ཏེ་དེ་སྟིང་ནེ་ནང་ཁུ་ཡོངས་ཏེ་ནང་ཨིན་ཊྲོ་སྤེག་ཤན་ཞིག་ཅོ་པིན་ཏེ་མི་ནེཊ་2་སེ། དེ་སྟིང་ནེ་ང་ཞ་ཧ་མེ་ཤ་ཊོ་པིག་ཅིག་བོར་པིན་ཏེ་འོ་དེ་སྐོར་ལ་སྤེ་ར་བཏང་ཅེས་ལེ། ཕོར་ཨེག་ཛམ་པལ་ང་ཏི་ཞག་ཅིག་མོ་བཱའིལ་ག་བོར་ན་ཞག་ཅིག་ཌྲག་སི་ཀ་དེ་ནེ་ཇང་ཕུཌ་འོ་ཙོགས་སི་ཀ་བོར་པིན་ཏེ། དེ་ནེ་འོ་དེ་ཀ་ན་ང་ཡང་མི་འདྲ་མི་འདྲ་ཧ་གོ་སྟེ་དེ་ནེ་ང་འོ་དེ་སྤེ་ར་ཚང་མ་ང་ཞའི་ཕ་མ་གུན་ནང་ཤད་པིན་ཡ་ལེ། མོ་བཱའིལ་ཀ་ནེ་ཙམ་ཞིག་ང་ཏང་བཱའི་རེས་མ་ལབ་རེ་ཌི་ཨེ་ཤན་ཅིག་ཡོད་ནོག། དེ་ནེ་འོ་དེ་ཚང་མ་ང་ཡི་ཤད་པིན་ཏེ་དེ་ནེ་ང་ཡི་ཀ་མ་སྐྱིད་པོ་སྟེ་ང་། ང་ཏང་བ་ཏོ་ཀི་དང་དེ་རིང་ང་ཏི་ཕྲུ་གུ་སུ་ཕ་མེ་གི་ནང་ང་ཏི་ཕྲུ་གུ་ལ་ཡོན་ཏན་རྒྱལ་ལེགས་བསམ་སྟེ་རྒྱལ་ལ་སྐུལ་ལ་གོར་མེན་སྐུལ་ལ་པྲའི་ཝེཊ་སྐུལ་ལ་ཡ་རྒྱ་གར་ར་ཀ་ལ་ནོག། མ་ནེ་ཆ་ཟེར་ན་ང་ཏང་བ་ཏོ་ནོག་གི་རེས་ནོག། དང་དེ་རིང་ནམ་ཟ་ཁོ་རང་རེས་ནོག། ངའི་ཁྱིམ་མཚེས་པ་བ་སང་ང་རིས་ངན་བ་སང་ངའི་ཕྲུ་གུ་རྒྱལ་ལ་ཆ་ཤིག་ཟེར་ནོག། ཚང་མས་ཁོ་ང་ཏི་ཡུ་མ་ནེ་དང་པོ་སྤེ་ར་ནོག། ལེ་ཀིན་ང་ཏང་ལོ་ཁ་ཅིག་སྟིང་ནེ་ཡུ་ང་ཏང་ཨེ་སཱས་ཆ་ནོག་བ། ངའི་ཡི་མོ་ཌརན་ཀོམ་པི་ཊི་ཤན་ནང་ང་རི་ཕྲུ་གུའི་ཤེས་རིག་ལས་སྡེ་ང་ཏི་ཅི་ཕྲུ་གུ་ནི་ང་ཏི་མོ་རལ་ཝེ་ལིའུ་ཟིན་དོན་ཁ་ཐུམ་ཆ་ནོག། ང་ཏི་ཕྲུ་གུ་དག་ས་རྩོམ་ཤེས་ས་མ་ནོག། ང་ཏི་ཕྲུ་གུ་ལ་པ་པ་མ་མི་ཌེ་ཌི་ཨང་ཀལ་དེ་ཙོགས་ཟེར་ནོག། མ་ལབ་ན་ཚང་མས་ཡིན་ནོག་ག་ལ་ལེ། ད་འོ་ཙོགས་ང་ཏི་ཨི་ཚང་མ་མཐོང་སྟེ་སོ་སའི་ཊི་ཚང་མ་མཐོང་སྟེ་ཀ་དཔལ་འབྱོར་ལེ་ཨི་ཤེས་རིག་ལས་སྡེ་ལེ་ཨི་ཙོགས་སི་ཊེབ་ཅིག་ན་ནིང་གཞོན་ནུ་ནི་ཕ་ལ་ནེནས་ཀི་ང་ཏི་ཀལ་ཅར་མཉམ་པོ་ཕྲུ་གུ་མཉམ་པོ་འདྲེས་ཏེ་ཁོང་ལ་འབྲེལ་ལེན་ཅོས་སེ་ཁོང་ལ་ཨི་བརྒྱུད་དེ་ཨི་ཙོགས་པྲོ་གྲམ་རིག་ཅོན་ཀའོ་ང་ཏི་ཕྲུ་གུ་ལ་གྲའུནཌ་ལེ་ཝལ་ལི་ཀ་པ་ཏ་ཆོ་ཆེན་ཀི་ང་ཏི་ཡོན་ཏན་པོ་ཅི་ཨིན་ཚུགས། ང་ཏི་ཤེས་རིག་ཅི་ཨིན་ཚུགས། ང་ཏི་ཀལ་ཅར་རི་ཝེ་ལིའུ་ཅི་ཨིན་ནོག། ང་ཏི་མོ་རལ་ཝེ་ལིའུ་ཅི་ཨིན་ནོག། ང་ཏི་ཨེ་ཐིགས་པོ་ཅི་ཨིན་ནོག། ཟངས་དཀར་རི་ནང་པའི་ཚོགས་འདུའི་ཁྲི་པ་ཚེ་དབང་ཆོས་དར་རི་ལ་དྭགས་གཞུང་མངའ་སྡེའི་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་མཚན་ནི་བཀའ་དྲིན་སྐུལ་ལི་ཞུ་ཤོག་ཅིག་ཕུལ་ཏེ། ཟངས་དཀར་རི་ཡུལ་ལྗོངས་སོ་སོའི་ནང་ཁ་ཙ་ནེ་བཞེས་ཏེ་རྒྱ་ལམ་ཀུན་མོ་ཊོར་འཁོར་ལོ་ཆ་ཡོང་ཕིའ་འགགས་ཏེ་ཡོད་མཁན་ཀུན་ཡང་བསྐྱར་ཕེ་ཅེས་དང་མོ་བཱའིལ་ཀ་ནེག་ཊི་བི་ཊི་ཡང་བསྐྱར་འགོ་འཛུགས་ཅོ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཁོང་ངིས་རྒྱ་ལམ་འགགས་ཏེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ཞིག་ ཁ་ནི་ཁར་དགོན་པ་བརྒྱུད་དེ་པ་དུམ་ནེ་ཨག་ཤོ་སྒམ་ཡུལ་པ་དུམ་ནེ་ཀར་ཤ་དང་གཞུང་འཁོར་རི་རྒྱ་ལམ་ཀུན་ཏུང་རི་ཟམ་པ་ནེ་ཟོང་ཁུལ་དགོན་པ་བརྒྱུད་དེ་ཨ་ཊིང་ངི་བར་རི་རྒྱ་ལམ་དང་གཞན་ཡང་རྒྱ་ལམ་ཀུན་ཁ་ཙ་ནེ་བཞེས་ཏེ་འགགས་ཏེ་ཡོད་ཁན་ནི་སྐོར་ལ་ཤད་ད་མཛད་ཏོག། ཨིན་ན་ཏུས་ལ་ཁོང་ངིས་མི་མང་ཀུན་ལ་ཁག་ཅན་ཞབས་ཏོག་སྤེར་ན་ཁམས་བདེ་དངུལ་མཛོད་ཁང་ངི་ཞབས་ཏོག་དང་ཡོན་ཏན་སློབ་སྦྱོང་ངི་བློ་འཁེལ་ཐུབ་པ་ཅོ་ཅེས་སི་སྐོར་ལ་བི་ཨར་ཨོ་འ་ཁ་འཐེན་ཅེས་ལ་བཀའ་སྤེལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ཨིན་ན་ཏུས་ལ་ཁོང་ངིས་ཟངས་དཀར་ཡུལ་ལྗོངས་སི་ནང་མོ་བཱའིལ་ལི་ཞབས་ཏོག་འུ་ཐུག་ཡོད་མོལ་ཏེ་ཤད་ད་མཛད་དེ་ཅིག་དགུན་དུས་སི་ནམ་ཟླའི་རིང་ལ་མི་མང་ཀུན་དང་སྐོར་གཡེང་པ་གུན་ནི་ཕིའ་མོ་བཱའིལ་ལི་ཞབས་ཏོག་རྩ་བའི་དགོས་འདོམས་ཡོད་ཁན་གུན་ནང་ངི་ནང་བོར་ཏེ་ཙམ་ཉན་མགྱོགས་པ་ཞབས་ཏོག་ལྗོགས་བདེ་ཡ་ཅོ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཀར་གིལ་རང་སྐྱོང་ཚོགས་པའི་ས་ཞིང་སྐོར་འཛིན་སྐྱོང་ཨ་ག་སའིད་རིዝ་ཝི་ལ་དྭགས་རང་སྐྱོང་ལ་དྭགས་དང་ཇམ་མུ་ཁ་ཆུལ་ལི་སྟན་ཇི་ཡར་རྒྱས་ཕྱི་འཇུག་གི་བརྗོད་གཞིའི་ཀ་2020འི་ལོ་འཁོར་རི་བགྲོ་གླེང་ངི་ནང་ཐུགས་ཁག་ལེན་ཏེ་ཨིན་ནོག། འི་བགྲོ་གླེང་ངི་རིང་ལ་གཙོ་གཞུང་ངི་རྩལ་ཡར་རྒྱས་ཨིན་ཊར་པྲེ་ནར་ཤིབ་ཡང་ཡང་བཀོལ་ཉན་ཅེས་ཅན་ཤུགས་སེ་ལོན་ཁུངས་སི་ཅིཕ་ཨེག་ཛི་ཀིའུ་ཊིབ་ཨོ་ཕི་སར་དང་ཐུག་ག་མཛད་དེ་ནོག། འི་ཏུས་འཛིན་སྐྱོང་ངིས་གླེ་དང་ཀར་གིལ་རྫོང་ཉིས་ཀོའི་ཕིའ་རྩལ་ཡར་རྒྱས་དང་ཨིན་ཊར་པྲེ་ནར་ཤིབ་བི་ཕིའ་དངུལ་རོགས་སལ་ཅེས་སི་བློ་འཁེལ་སལ་ཞུ་རུག། ཁྲིག་སེ་ཡུལ་མི་ཀུན་ནིས་ཁོར་ཡུག་སྲུང་སྐྱོབ་བི་ལས་འགུལ་ལི་ཁག་ཅིག་གི་ཚུལ་ལ་ཡུལ་ལི་ནང་ཤོག་དྲེད་དང་ཐེངས་གཅིག་བཀོལ་ཏེ་ཕང་ཁན་ནི་ཀོ་རེ་དང་ཐ་ལི་ཀུན་མི་བཀོལ་ཅེས་སི་ཐག་བཅད་ལེན་ན་མཛད་དེ་ནོག། ཨིན་ན་ཏུས་ལ་སྒམ་ཡུལ་པ་གུན་ནིས་ཡུལ་ལི་ནང་སྲོལ་ངན་དར་རིན་ཡོད་ཁན་ཀུན་འགག་ཅེས་སི་ཕིའ་ཐག་བཅད་སྣ་ཚོགས་ཤིག་ལེན་ན་མཛད་དེ་ནོག། ཡོན་ཏན་ནི་སྐོར་རི་འཛིན་སྐྱོང་དཀོན་མཆོག་བསྟན་འཛིན་ནིས་ཌའིཊ་པྲིན་སི་པལ་དཀོན་མཆོག་ཨང་མའི་དབུ་བཞུགས་སི་ནང་དགེ་རྒན་བཞི་ཅན་ནི་སྡེ་ཞིག་ཀར་ན་ཊ་ཀའི་ཨིམ་རོ་ཡུ་ནི་ཝར་སི་ཊིའི་ནང་ཕེ་སི་ལི་ཊར་ཊྲེ་ནར་ཊྲེ་ནིང་སིལ་ལི་སྦྱོང་བརྡར་ལེན་ཅེས་སི་ཕིའ་མཛད་སྒོ་ཞིག་གི་སྐབས་ཕྱག་དར་བསྟན་ཏེ་ལམ་འཇུག་ག་མཛད་དེ་ནོག། འི་ཏུས་གསུང་བཤད་སལ་ལ་མཛད་དེ་ཅིག་ཡོན་ཏན་ནི་སྐོར་རི་འཛིན་སྐྱོང་ངིས་སིལ་ལི་སྒྲིག་རིམ་འགོ་འཛུགས་ཀྱི་ཀ་སྤེལ་དགོས་མོལ་ཏོག། སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་གླེ་ཁྲོམ་སི་གནས་ས་སོ་སོའི་གཟིགས་སྐོར་མཛད་དེ་གསར་བཞེངས་ཡར་རྒྱས་སི་ལས་སི་དགོས་འདོམས་ཡོད་ཁན་ཀུན་ནི་སྐོར་ལ་ལྟ་རྟོག་ལེན་ན་མཛད་དེ་ནོག། ནིའུ་ཌེ་ལི་ནང་ལ་དྭགས་སྟན་ཇི་ཅན་ནི་ཕྱི་འཇུག་གི་སྒོ་རྒྱ་ནི་ཀ་བགྲོ་གླེང་ཞིག་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རིས་འགོ་འཛུགས་མཛད་དེ་ནོག། དྲཱས་དང་ཀར་གིལ་ལི་བར་རི་རྒྱ་ལམ་ད་རུང་ངང་མོ་ཊོར་འཁོར་ལོ་ཆ་ཡོང་ཕིའ་འགགས་ཏེ་ཡོད་དེ་ནོག། ཨིན་ན་བ་དང་ཉམ་པོ་དེ་རིང་གནས་ཚུལ་ཏོན་ང་དགོངས་པ་སལ་ལ་མཛད། ཇུ་ལེ།